ክርን ሰእዮብ። ሰላም ዐለይኩም። ሐይሳም መተንሴት ክርን ሰእዮብ፣ ዮም 14 ዩልዮ ሰነት 2023 ጅምዐት ቱ። እግል ዮም ለዳለ አክባር እግል እቅራ እግልኩም። ሰልፍ ርእስ አክባር። ሐሽም ሸዕብየት እት ጌስን ሱዱፉ ለሀላ ፈሸል ሲያሰት እት ብዕድ መናጥቅ አውሮባ እግል ልትወሰዕ ክምቱ ተሐበረ። ሕዝየት ዐድል ወጠኒን ኢኮን ለልብል ደዓያት ሐሽም ሸዕብየት መዕነ ትረክብ ይሀላ። ለዐቤ ርእስ አክባር ሰመር ጸንሐኩም፣ ተፋሲሉ ልተላሌ እግልኩም። ሐሽም ሸዕብየት እት አልማንያ ጌስን ሱዱፍ ለሀላ ፈሸል ሲያሰት ነቲጀቱ ትትርኤ ክም ህሌት፣ ወዲብለ መደት ቅርብት እት ኩለ አውሮበ እግል ለአንተሽር ክምቱ ተሐበረ። ለዲብ ጌስን እብ ኤሪትርይን ሒዘት ዐድል ገብእ ለሀለ መዛህራት አስክ እህትማም ውቁላም ሰብ ስልጠት ወወሳይል እዕላም ናይለ ደውለት ራክብ ክም ህላ፣ ለእብ ስሜት መህረጃናት ዓዳት እት ድወል አውሮበ ለገብእ መህረጃናት ደዓያት ሲያሰት እብ ወክራህያት ናይ ለናይ አማን ሱረቱ እግል ትትፈዳሕ፣ እብ ሕኩማት ናይለ ድወል በሐስ እግል ልግበእ ቱ ጅህድ ገብእ ሀላ። ብዝሓም እግል ሐሽም ሸዕብየት እብ መሳልሕ ሌጠ ለልታልዎ ወለ ለእዩዱ ኤሪትርይን፣ ለዲብ ጌስን ገብእ ለዐለ ሄሳት፣ ምስል በርናምጃት ዓዳት እንዴ አጻበጠው፣ ረአይ ወበርናምጅ ሔዝየት ዐድል ፈሽላ መስሎም ክም ህላ እንዴ አሸረው ለኤማታት፣ ዐውተው ሲያሰት ሔዝየት ዐድል ላኪን ምን እሊ ፈሀም እሊ ክምሰል ወሴዕ አፍሀመው። ሐሽም ሸዕብየት ለዲብ ጌስን ሱዱፍ ለለ ፈሸል ሲያሰት ሰኒ ፍህሙ ክም ሀላ፣ ሸዐብ አልማንያ ወሲያሲን ናይለ ደውለት፣ ለዲብ መዲነቶም እግል ካልእ ዶል ልርኡ ለህለው አከይ መቅሬህ ወክላፍ ሲያሰት እግል ልሕሰቦ እቱ እቅቱቅዱሮም ክም ህላ፣ እት ምስተቅበል ሕሉል እግል ልትረከብ እት ሕኩመቶም ድቁጣት እግል ልውደው ክም ቀድሮ ለአሽሮ ህለው። ኤረትርዪን ሔዘት ዐድል ለዲብ ጌሰን ራክባም ለህለው ዐውቴ፣ ለዲብ ክል አውሮፓ ለገብእ ደዓያት ሲያሰት፣ ደኪል ሐሽም ሸዕብየት ወተሐረካት ናይለ ሐሽም እግል ልፍሸል ንዳሎም ክም ለአደቅቦ ዋዲሆም ሀላ። አህዳፍ ኤረትርዪን ሸባባት ሔዘት ዐድል፣ አፍሸሎት ሔሰት መእየደት ሐሽም ሸዕብየት ሌጠ እንዴ ኢገብእ፣ ለሐሽም ስቱር ደኪል እግል ልርከብ ወደዓያት ሲያሰት እግል ልንሸር ለወድዩ መህረጃናት፣ እት ሙጅተመዕ ዐለም እግል ልትፈዳሕ እንዴ ትበህላ ቱ። መሐጠት ሲኤንኤን አሕዳስ ጌሰን ሳክት እግል ልትሐለፍ ክም አለቡ ሻርሐት ህሌት። ዲብ አልማንያ ለትጠበዕ ቢልድ ለትትበህል ጀሪደት፣ ለዲብ ጌሰን ለገብአት ሄሰት ሐሽም ሸዕብየት፣ መህረጃን ዲክታቶር እት ትብል እንዴ ወስፈቱ፣ እበ እት ጌሰን ለገብአ አሕዳስ 22 አንፋር ፖሊስ ክምሰል ጃርሐው ሐበረት። ኤረትርዪን ሒዘት ዐድል ድድ ሕርየት ወስያደት ኤረትርያ ጋብአም ህለው እግል ለአተምስል፣ እብ ሐሽም ሸዕብየት ወመይደቱ ገብእ ለሀላ አትካፍኦ ልትፈዳሕ ክም ሀላ ልትአመር። እብ ስሜትላ ዛምተ ለሀላ ሕርየት፣ ሄሰት እንዴ አዳላ ምን ሸዐብ ማል ጀምዕ ለሀለ ሐሽም ሸዕብየት፣ እሊ ገብእ ለሀለ ሄሳት፣ ለሸዐብ ኤረትርያ ለሓልፈ ለሀለ ስድት መንበረት ለወክል ኢኮን እንዴ ቤለው ለለዓርዶ ሔዘት ዐድል፣ አባይ ኤረትርያ ወሸዐበ እግል ለተምስሎም ለሐሽም ብዞሕ ክም ጀሀዳ እንዴ ልትሐበር ጻንሕ ቱ። ኤረትርዪን ሔዘት ዐድል ተጀሜዕ ወፈርሐት ኤረትርዪን ለኢፈቱ ምስል ቅዋት ካርጅ ልትዓወኖ ለልብል ደዓያት ሐሽም ሸዕብየት ምን መደት ረያም ለጸንሐ ክምቱ፣ ሔዘት ዐድል ለናይ አማን አባይ ሸዕብ ኤረትርያ ፍሩጋም ሰበት ህለው፣ ንዳሎም ለለአተላሉ ክም ህለው ልትአመር። ኤረትርዪን ሔዘት ዐድል ለናይ አማን አባዮም እብ ስሜት ፍቲ ፍንቲይ ወውሕደት ሸዕብ ኤረትርያ እንዴ ታጅር፣ ዕምር ሰልጠቱ እግል ለአሪም ወማላት እግል ልጃቅፍ ሌጠ ለልሐስብ ሐሽም ክምቱ እንዴ ፈህመው፣ ለሐሽም እብ ስሜት አያድ ወጠን ሄሰት እንዴ አዳላ፣ ደዓያት ስያሰቱ ነሽር ክም ህላ፣ ሸዕብ ኤረትርያ እግል ለአንተብህ ክም ወጅቡ ለሐብሮ። ኤረትርዪን ሔዝየት ዐድል፣ ሸዕብ ኤረትርያ ታመት ሕርየት እንዴ ራክባ፣ እት ወጠኑ እብ ሰላም እግል ልንበር ምን ኢገብእ፣ ወጠን እግል ትትፈንጠር ለገብአ ልግበእ ሀደፍ ክም አለቦም፣ ውሕደት ሸዕብ ኤረትርያ እንዴ ፈርተከ፣ እት ሰልጠት እግል ልንበር ለለሐዜ ሐሽም ሸዕብየት፣ ኤረትርዪን ሔዝየት ዐድል ድድ ውሕደት ወሕርየት ኤረትርያ ጋብአም ክም ህለው እግል ለአተምስል ደዓያት ክምሰል ነሽር እግል ልትአመር ህሌት እሉ። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ክርን ሰእዮብ። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ ዝያድ 30 ሰነት ዐድል ለትከልአ ምሔርባይት ሐንቴ ለትብል አርእስ፣ እብ ሰበት መሰጃን ሙናድል ቤትወደድ አብርሃ ለዳለ መውዱዕ እግል ንቀድም እግልኩም ቱ፣ መታብዐትኩም እንሴ። ቤትወደድ ምን ዋልዳዩ አብርሃ አስፍሃ ወዋልዳይቱ ቅድስቲ ተወልደመድህን፣ እት ሰነት 1953 እት አስመረ ዳገ ሐሙስ ወለዳ። አስክ ሓምሳይ ፈስል እት አስመረ ወምን ሳድስ ፈስል አስክ 12 ፈስል ዲብ መድረሰት፣ ዲብ መንደፈራ መድረሰት ካልኣይት ደረጀት ሳን ጆርጆ ደርሳ። እት ሰውረት እንዴ ኢለአልተሕቅ ሰልፍ፣ ዲብ ቅዋት ተሕሪር ሸዕብያ ትነዘመ ወሸቀ። እት ሰነት 1972 እት መዲነት እንዴ ትነዘመ እት ሸቄ፣ እት ከረም መዳርስ እጁዝ ዲብ እንቱ እት ድበርወ፣ እት ዎሮት መስነዕ እብ መስነዕ የባንይን ለልትአመር መስነዕ ተዕዲን እግል ልሽቄ ክምሰል መጽአ፣ ለሽቅል እብ ዋስጠት ሰብ አምር ሰበት ገብአ፣ ለዲበ ዐለ መስኡል ኢነአሸቄ እንዴ ቤለ አበ እሉ። ቤትወደድ ህዬ እግለ መስኡል ርሳለት እንዴ ከትበ እለ ሰለመዩ። መድሙን ናይለ ርሳለት ለቤትወደድ ዲበ መስኡል መስነዕ ለከትበያ ክእነ ልብል ዐለ። እለ እሪድ ናይ ኤረትርዪን ክምቱ ትረሰዕከ መስለኒ። ዮም ሙርተዝቅ እንዴ ገብአከ ክም ምራድከ እግል ትውዴ ትቀድር። ፈንጎ ፈጅር ላኪን እግል ትርኤ ቱ ልብል ዐለ። እብ ሰበት እለ ርሳለት ክልኤ ሳምን ሰጀነ። መዋዒድ ናይ መሐከመት እንዴ ገብአ እሉ እብ ደማነት ፈግረ። ቤትወደድ ሸዐብ ነዝም ሰበት ዐለ፣ መዋዒድ ናይለ መሐከመት እንዴ ኢተምም፣ 21 ጣልብ ምን መድረሰት ሳን ጆርጆ ሰውረት እግል ለአልትሐቆ ብጉሳም ሰበት ዐለው፣ እሎም እንዴ አብጽሐ እተ መዋዒድ ናይለ መሐከመት እግል ለአቅብል ሓስብ ዲብ እንቱ፣ እት ገበይ ክልኦት ምነ ጠለበት ምን ባካት ዐላ እስክ ደቀምሐረ እንዴ አቅበለው፣ አቶብያ ሰለመው ወቤትወደድ አብርሃ ለልትበህል እንዴ ነስኤና ገይስ ብነ ዐለ እንዴ ቤለው ሰበት አሰአለው፣ ወለከበር ክም ትነሸረ፣ እባሁ መዋዒድ ናይለ መሐከመት እንዴ ሸጥበዩ፣ እት ሰነት 1973 እት ቅዋት ተሕሪር ሸዕቢ አልተሐቀ። ሐቆ ተድሪብ ሰልፍ እት ዴሽ ክም ዐስከሪ ዓዲ፣ እስታዝ ስያሰት ወመስኡል እንዴ ገብአ ከድመ። እት ሰነት 1977 እት አወላይ ሙእተመር ሐቆለ ሻረከ። እተ ሙእተመር ምነ እሕትያጥይን እንዴ ገብአ ተሐረ። እት ደነግብ ሰነት 1979 ህዬ፣ ምን ዴሽ እት ፈርዕ ተዕሊም እንዴ ትየመመ፣ ናይብ መስኡል ተዕሊም እንዴ ገብአ ሸቀ። ሐቆ መደት ረያም ምን ሐዲስ፣ ምን ፈርዕ ተዕሊም እት ዴሽ ትወዘዐ። እት ዴሽ ህዬ ክም ሙረቢ ወመስኡል እንዴ ገብአ ሸቀ። ሐረበ ወአትሓረበ። አስክ አምዕል ሕርየት ህዬ ኮማንዶ ክፈል ዴሽ ቆደ። እት ደንጎበ ሐርብ ተሕሪር ምነ ዐሰብ ለሐረረው ምሔርበት ቱ። ርትበት ሜጀር ጀነራል ህዩብ ዐለ። ሐቆ ሕርየት፣ እት ዐሰብ ናይብ ሓክም አቅሊም ወቃይድ ክፈል ዴሽ ዐለ። እተ መደት ለሀ ደንካልያ ሸዐብ ወዴሽ እት ሐንቴ እዳረት ውጩ ሰበት ዐለው፣ ወውጩ ዐስከርየት ለኢሰረረተ፣ ሸዐብ እግል አትመቃርሕ ሰበት ኢቀድር፣ ኩሉ ሽቅል እት መሸንገል ቤት ወደድ ዐለ። ቤት ወደድ ፋርስ እግላ ገብአ ልግበእ ነፈር ነዐም እንዴ ቤላ ለኢገይስ ወአማን ለልትሃጌ ቱ። እሊ አደብ እሊቱ ህዬ ምስል እስያስ አፈወርቂ ሙባሽር እት ደግሽ እግል ለአትዩ ለቀድራ። ቤት ወደድ እት ዐሰብ እዳሪ ጋብእ እተ ለዐለ መደት፣ አሚን ዓም ጀብህት ሸዕብየት ለዐለ እስያስ አፈወርቂ፣ ምስል እዳረት ዐሰብ እንዴ ኢልትጋሜ፣ ሚነት ዐሰብ እብልሃ እግል አቶብያ እግል ትክደም ቀራር ሐለፈ። ምናድል ቤት ወደድ ህዬ አብርሃ ህዬ፣ ለዲብ ሰነት 1984 ባድሜ እግል ወያኔ መንሖታ ለገብአ ከጠእ እግል ኢልትደገም፣ እግል እስያስ አፈወርቂ ሐዘረዩ። እስያስ እብሊ ሌጠ ኢበጥረ። ኩሉ ለዲብ ዐሰብ ትገለመ አው ለሰለበ መምተለካት፣ አቶብያ እግል ትንስኡ አዋምር ሐዲስ አስደረ። ቢትወደድ ህዬ፣ እሊ ደም ሸባብ ኤረትርያ ለትከዐ እቱ መምተለካት አቶብያ ኢትነስኡ እንዴ ቤለ፣ እግል እስያስ ርሳለት ለአከ እቱ። እስያስ እሊ መዋዲት እሊ ቅቡብ ወዐናደት ሰበት መስለ እቱ፣ እግል ቤት ወደድ ምክራዩ እግል ለአቅዌ ትበገሰ። ሐቆ ቀራራት እስያስ ዐን ሚነት ዐሰብ፣ ሕኩመት አቶብያ እት እዳረት ዐሰብ ዎሮት ይማም አቅረበት። ለይማም ህዬ፣ ኩሎም ዕማል ሚነት ዐሰብ ወዕማል መሰፈ ብትሮል፣ አቶብያ መረተብ እግል ትድፍዖም ልብል ዐለ። ሙናድል ቤትወደድ አብርሃ ህዬ፣ ኤረትርየ ደውለት ሑረ ምስተቅላተ። ደውለት ብዕደት እንዴ መጽአት፣ መረተብ ኢትደፌዕ እለ እንዴ ቤላ በሊስ ካፊ ሀበ። እተ መደት ለሀ፣ ሕኩመት መወቀተት ኤረትርያ ሐዳስ ሰበት ዐለት፣ ሜዛንያታ ሕድት ዐለት። ቤትወደድ፣ እለ ምሽክለት እለ ወላ እግል ክልኦት አው ሰለስ ወሬሕ ሐል እግል ትርከብ እንዴ ቤላ፣ ለዲብ ዐሰብ ግሉማሙ ለዐለው መዋጥ ቅዛ እግል ለአዝቤ ፍክረት መጽአቱ ወእባሁ እስክላ እተ መደት ለሀ ወዚር ሕኩማት መሐልየ ለዐለ ረመዳን መሐመድ ኖር ርሳለት ካትበ። መኻዝን ዐሰብ ብዞሕ መዋድ እስትህላከ ሰበት ጸንሐቱ፣ እንዴ ዛባ መረተብ ናይ ሰለስ ወሬሕ ገብእ እግላ እት ዐሰብ ለህለው ዑማል ትብል ዐለት ርሳለት ቤትወደድ እስክ ረመዳን መሐመድ ኖር ለነድአያ። ረመዳንመ ለፍክረት አየደያ ወእብ ሸፋግ እት ፍዕል እግል ትተርጀም ክም በ በሊስ ሀበዩ። ቤትወደድ ለመዋጥ ቅዛት ኢትዮጵያ አዝበዩ፣ ወዕማል ሚነት ወመሰፈ ብትሮል እግል ዶሉ ሜዘንየት ረክበው ወሽቅሎም አንበተው። ሐቆ እለ አሚን ዓም ለዐለ እስያስ አፈወርቂ፣ ምስል መለስ ዜናዊ አቶብያ ሚነት ዐሰብ ወመሰፈ ብትሮል እብ ብላሽ እግል ትትናፈዕ እቡ እትፋቅየት ፈረመው። ቤትወደድ እዳሪ እት ዐሰብ ሰበት ዐለ፣ ለእትፋቅየት ናይ እስያስ ወመለስ ኢትከበተየ። ቤትወደድ ሚነት ዐሰብ ወመሰፈ ብትሮል አቶብያ እንዴ ደፍዐት እግል ተአስተክድሙ ህሌት እለ ለልብል ረአይ ዐለ እሉ። ቤት ውድድ፣ ኤረትርያ ወቶብያ ክም ክልኤ ደውለት ጄራን ዕላቀት እቅትሳድ እግል ልውደያ ቃድራት ኢኮን። እሊ ገብእ ለሀላ በረ ምን ቃኑን ቱ እንዴ ቤላ፣ እግለ ምን ቅሩብ ለልአሙሩ መስኡሊን ልትሃገ ዐለ ልትበሀል። አቶብይን እብ መካይድ ቤት ውድድ ሬሓም ይዐለው። ሐተ መደት መለስ ዜናዊ ኤረትርያ ማጽእ ዲብ እንቱ፣ ቤት ወደድ እብ ሽቅል መሻክል ከልቅ እሎም ክም ሀላ፣ ምስል እስያስ አፈወርቂ እንዴ ልትሃጀክ ብዕዳም ሰምዐዎም። እስያስመ መካይድ ቤት ወደድ ርሕሉ ይዐላ። እብሊ ህዬ እስያስ ቤት ወደድ ሰበብ ለሐዘ ሰበት ዐላ፣ ለዲብ አቶብየ አዝበዩ መዋድ ቅዛ እት መስለሐቱ ትናፈዐ እቡ እንዴ ትበህላ ቤት ወደድ፣ እት ወርሕ ኦክቶበር ሰነት 1971 ሰጀነ። ቤት ወደድ ምን ስጅን እግል ስስ ወርሕ ዓኢለቱ ትግበእ ወቀውዱ ለዐለ ዴሽ ኮማንዶ እግል መድረሰት ካርጅ ጋይስ ሀላ ልቡሎም እት ኢኮን፣ ከበር ስጅኑ ሰትረው ምኖም። እንዴ ልብል ዐለ ላኪን፣ ስጁን ክም ሀለ ተአመረ። እት ስጅን እት እንቱ ቤት ወደድ፣ ማል ሰርቀ ከሰጀነ ለልብል ደዓያት እት ዴሽ ወሸዐብ ነሸረ። ሰነት ለገብእ ክምሰል ሰጀነ፣ ዋልዳይ ሙናድል ቤት ወድድ አሰይድ አብርሃ አስፍሃ፣ እግል እስያስ አፍወርቂ ኖሱ እንዴ ረክበዩ፣ ወልዱ ስጁን እቡ ለሀለ ሰበብ ሰአለዩ። እስያስ ህዬ፣ እግል ዋልዳይ ቤት ወደድ ደሐን እግል ልፍገር ቱ ቤለዩ። ካልእ ዶልመ ዋልዳይ ቤት ወደድ አሰይድ አብርሃ፣ እግል እስያስ እት መክተቡ እንዴ መጽአዩ፣ ወልዬ ምጅርም ገብአ ምን ገብእ እት መሕከመት እንዴ ትቀደመ፣ አፎ ኢልትሓከም። ወክመ ትቡሉ ህሌኩም ማል ዛምት ሀለ ምን ገብእ አስእሉኒ። እግል እሊ ሸዐብ በኪት ብላዬ እግል እምደድ ወወልዬ እግል አፍግር ክምሰል ቤለዩ፣ እስያስ እግለ ሐረስ ዳጎኒ ቤለዮም። በሊስ እንዴ ኢረክብ ፈግረ። ዋልዳይ ቤት ወደድ አስክ መክተብ እስያስ ብዞሕ አትቃበለ። እግለ ሐረስ ኢትአቱ ብህሎም ሰበት ዐለ፣ እግል ልእተ ኢቀድረ። እተ መደት ለሀ ቅድየት ቤት ወዴት ጴጥሮስ ሰለሙን ታብዐ ሀላ ልትበህል ሰበት ዐለ። ዋልዳይ ቤት ወዴት እግል ጴጥሮስ ሰለሙንመ ጌሰ ቱ። ጴጥሮስ ሰለሙን ደሐን ቱ አዜ እግል ልፍገር ቱ ክምሰል ቤለዩ፣ ወድ አዳም እግል ልክጠ ቀድር። ከጠእ ናዩ ምን ተስእሉኒ ወደሚንመ ምን ተሐዙ፣ ብዝሓም ህለው ለደሙኑ ክምሰል ቤለዩ ጴጥሮስ ሰለሙን ህዬ፣ ደሐን ይበ፣ እትሊ ለበጽሕ አለቡ፣ እግል ልፍገር ቱ በስ ቤላ ወሰእየት ሀበዩ። ዋልዳይ ቤት ወድድ እግል ዐሊ ሰይድ ዐብደላመ ጌሰ ቱ። ወዐሊ ሰይድመ፣ በስ ኢትሻቀል፣ ስጁን ሀለ ልትበህል እት ኢኮን፣ እት አካን ሰኔት ሀላ። ለነሻፈት ወለተዐንድ ላኪን ናይካ ቱ፣ ምንከ ናስኡ ቱ። አብሽር፣ አዜ ላኪን እግል ልፍገር ቱ ቤለዩ። ዐሊ ሰይድ ዐብደላ ተዐንድ ወለነሻፈት ምንከ ወርሰዩ ልብሉ እት ህላ፣ ህግየ እስያስ ሰሜዕ አበ ክምተ እሙር ቱ። ዋልዳይ ቤት ወድድ አሰይድ አብርሃ አስፍሃ፣ ወልዱ እግል ለአፍግሮ እሉ ዶልታ ከመክተብ መስኡል መስኡል እንዴ ገይስ እንዴ ኢልርእዩ፣ እት ሰነት 1993 ትወፋ። መስኡል መን ቱ? ሓይሳም መተንስየት በርናምጅ መስኡል መን ቱ? ዝያድ 30 ሰነት ዐድል ለትከለአ ምሔርባይት ሐንቴ ለትብል አርእስ፣ እብ ሰበት መሰጃን ሙናድል ቤት ወድድ አብርሃ ለትዳለ መውዱዕ አወላይ ክፋሉ ዲብለ ታምም ሀላ። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ። መታብዐትኩም ነሐምድ። ኬረን ሰእዮብ። ሰኒ ውዕላም ሓይሳም ወሓይሳት መተንሴትና። ዮምማ ካልኣይ ክፋል መቃበለት ምስል ዓዳእ ወሰሕፊ ራድዮ ሰእዮብ ላቱ ዓድል ሳልሕ ወድያ ለህሌነ መቃበለት እብ ሰበት እት ጊሰን ለሐስላ ወእት ሰንበት ዐባይ ወሰንበት ንኢሽ እት ፌስቲቫል ናይ ሸዕብየት፣ እተ ክምሰሌሁመ እብ ብርጌድ ንሐመዱ ለሐስላ መሻክል ወአብጠሮት ናይለ ፌስቲቫል ለእግል ንህደግ ቱ። ከጠብዐን ዓድል፣ እሊ ለሐልፋ ፌስቲቫል እብ ብርጌድ ንሐመዱ እት ሰንበት ዐባይ ሰዓት 3 ክም በጥረ ኩሉ አዳም ሳምዐ ዐለ። ቀደሙ ላኪን እስከ ለዐለ አሕዳስ አፊሕ እንዴ በልከ መሐስላ ሰንበት ንኢሽ፣ ለአኑ ሕኩመት ጀርመን፣ ሕኩመት አልማንያ ክም ሰምሐት እሎም አምራም ዐልና ወነዓር ክም ሐስላመ እብ ሰበት ብርጌድ ንሐመዱ ወተ ዲብ እተ ፌስቲቫል ለዐለ ክም ሐስላ ኩልና ለታብዐናሁ ቱ። ኳ ዐለ ለአሕዳስ እስከ አፊሕ እንዴ በልከ ሽረሕ እግልነ። ተማም፣ ሹክረን ወሃብ። ጠብዐን እሊ አሕዳስ ናይ አልማንያ ናይ ዲብ መዲነት ጊስን ለሳደፈ ዲበ ለሐልፈ ክፋል ጠብዐን እስትብድያመ ዐልነ ወለመርሐለት እግለ ባጽሕ ዐለ ዲባት እለ። አስክ መርሐለት እግለ ባጽሕ ዐለ ጠብዐን ለዲበ በጠርነ መዓርክ ናይ ቃኑን ቱ ለዐለ። ጠብዐን ኩለን እንታመ ጠብዐን ታብዕ ሌከ፣ ለአኑ ለመጃል መጃልካ ቱ፣ ወብታሊ ሕድ እንደ ነህይብ ማዕሉማት ከማን ለማዕሉማት እብ ስሁለት እግል ትብጸሕ እግለ ሸዐብነ። ጠብዐን ለወቅት ለመዓርክ ናይ ቃኑን ቱ ለዐለ። መዓርክ ናይ ቃኑን እንደ ብለካ፣ ያኒ፣ ፊ ልብዳየ ክመ ለቤልና ለሸዐብ ናይ ጊስን ወለመጅሙዐት ወሐረከት ብርጌድ ንሐመዱ ምስለ ኑሸጣእ ሲያሲይን ወአሕዛብ ሲያሲይን ወከማን ሙናድሊን ናይ፣ ያኒ፣ ቀዳይም ናይ በዲር ኩሎም ምስል እንደ አተሐደው ሐተ እደ እንደ ገብአው፣ ጠብዐን ምስል ሸዐብ ጊስን ለሙዛሀራት እግል፣ ለመህረጃን እግል ልብጠር ወለመርሐለት እግለ በጽሐው፣ ፊ ነሃየ ጠብዐን ጀብሀት ሸዕብየት ቃኑን እግል ዲብ ዐድ ዲብ ኤሪትርያ ቃኑን እግል ሸዐብነ 30 ሰነት ለሐርመዉ ምኑ፣ እግለ ቃኑን ምንሁ አስተፌደው። ቃኑን አልማንያ፣ ቃኑን ናይ ዲሞቅራጥየት፣ ቃኑን ናይ ዐድል፣ ሕርየት ተዕቢር፣ እሊ ኩሉ ዲብ ዐድነ ለነሐዝዩ ለህሌነ እስሉብ ሐያት ዲብ ዐድነ ሰበት ኢረከብነ ፈገርነ ምኑ፣ ወህቶም ህዬ ዲብ ኬን እግል ዲብ ዐድነ እንዴ ከልአውናቱ እንሰር ህዬ ለዝሉም ለናዮም እንሰር እግል አተላሉ አስተፌደው ምኑ። ወዐሪደቶም ጠብዐን ረፍዐው አስክ መሕከመት በጽሐው፣ መሕከመት ከማን ያኒ ፈርደት እግሎም። ፈርደት እግሎም እግል፣ ለአኑ ቃኑን ማ ሙምክን መሕከመት ቀዳእ ጀሀት በይናተ፣ ያኒ ሕኩመት ጀሀት ተንፊዝየ ወጀሀት ተሽሪዕየ፣ ያኒ ውዘራእ ኢኮን ሕኩመት ለትነፍዝ እንዲኮን፣ ሕኩመት ለተአዝዝ እግል መሕከመት ኢኮን። ፈጀሀት ተሽሪዕየ በርለማን ወጀሀት ተንፊዝየ፣ ላኪን ቀዳእ እሊ በኑቱ። ቀዳእ ውዴ ልብለከ እንዲኮን፣ ውዴ ኢትብሉኑ። ብታሊ ምነ እሽታት፣ ምነ መዲነት ለፈግረ ቀራር፣ እግለ ቀዳእ ሰበት ትእዛዝ ቱ፣ ለቀዳእ ኢልትከበቱን፣ ወብታሊ ለመህረጃን እግል ልግበእ ሰምሐ እግሎም። እንሰር ዶል ሰምሕ እግልከ እንተ፣ እንታመ እብ ቃኑን ግትቃድዮም ብከ፣ ፈመሕከመ ልዑልያ ካስል ለትትበሀል መዲነት ዲበ በጽሐው፣ ወምኑ በርዱ መሕከመ ልዑልያ ከማን ለረድ ክመ ናይለ መሕከመት ሀበት። ወጠብዐን ክመ ለቤልኮ ከለመን ለሀ ለወቅት ደይቅ ቱ ለዐለ። ኢገብኢነ፣ ሐተ ኢቲዶመ ቤለዎ ምን ገብእ፣ ያኒ ምሽክለት ቱ፣ ለአኑ አጅምዐት ቱ፣ አጅምዐት ለቀራር ቱ ለፈግር፣ ያኒ ሰንበት ንኢሽ ሀኦ ከላስ። ወብታሊ ለሸባብ ናይ ሙዛሀራት መብደእየ ዮም አጅምዐት አስተብደወ። ምን አጅምዐት አስተብደወ። አጅምዐት አስተብደወ ጌስነ፣ ኩለን ሹሩካም ዐልነ ጌስነ፣ ዲበ አካነት ተ መቀር ወለ አካነት ኩለ ቦሊስ እብ ድብኡ ዐለ ለግቡይ። ያኒ ናሱ ለቦሊስ ትብል እንተ ምነ ሸዐብ ምነ ሙተዛህሪን በዝሕ። ፈአግቡይ እንዴ ዳብአው እሊ ለገይስከ ለመጽእ በይንከ መጽአከ ምን ገብእ ዲበ አካነት ተ ሙዛሀራት አካነት ተ ወቅፈ እሕትጃጅየ ዋድያም ዐለው። ስም ቅባላ አካነት ቅባላ ለአካን ለመህረጃን ወዲ ዲበ ለወቅፈ እሕትጃጅየ ዲበ እግል ትእቴ ብጣቀትከ ትትርኤ፣ ከብጣቀትከ እንዴ ትርኤት ህዬ ኬን ቼክ ገብእ እግለ ዲበ መርከዝ ትትርኤ ስሜትከ ወሌታት ብላክ ሊስት ምን ህሌከ ብላክ ሊስት እግል ትትረፍ፣ ለአኑ ለሰነት ለሐልፈት ብላክ ሊስት ለዐለው ለአተው ዐለው። ወብታሊ ለወቅፈ እሕትጃጅየ ገብአት፣ ፈልዮም አታኒ ለሙዛሀራት እግል ተአስተብዴ ለሸባብ ዲበ አካነት መየው። ዲበ መንጠቀት ከለ ቦሊስ ጻበጠዎም ሰሮም ገሌ ከቶም ሕድ እንደ ጀምዐው ዲበ አካነት ናይ ርያደት፣ አካነት፣ ስታድዩም፣ አካነት ርያደት ዲበ ኩሎም ዲበ ትመየው፣ ዲበ ተክበው። ምነ እስበሕ ሰዓት 5 ናይ ላሊ ቀንጸው። ምን ሰዓት 5 ናይ ላሊ ኩለ ለመዲነት ከርደነወ። መዲነት ከርደነት ወዲበ ሻርዕ መጅሙዐት ብዙሓም ዲበ ሻርዕ ሰክበው ለእግልዮም እግል ኢልሕለፎ ለናይ ጀብሀት ሸዕብየት ለሙተዛሂሪን ለሰብለ መህረጃን እግል ኢልሕለፎ እም ገበይ ከለ መዲነት ኩለ ትደበአት። መዲነት ኩለ ትደበአት ወገበይ ይህሌት። አስክ ማ እኑ በዕድ ለመዲነት እበ ሙነዝሚን ናይለ መህረጃን አዕዳ ናይ ጀብሀት ተሕሪር እለ ሙናድለት ጸሃይነሽ እበ ትዋሰለው ወያ ከብጢሮ ምኒነ ያኒ ከላስ ለመዲነት ዲቅ ወገብአ ዲበ። ወምኑ ህቶም ወቅትየን ተዕቢር ወደው ለረአዮም ሸርሐው ለገበይ እንደ ደብአው እሊ፣ ወብታሊ ሐሬተን ሕድ ጀማዕ ካነተ ሙዛህራት አው ካነተ ወቅፈ እሕትጃጅየ ቅባለ ካነተ መህረጃን ዲበ በጽሐ ወዲበ አምሰው። እንሰር ሕኩመት ናይ አልማንያ ለከላስ ወቅት ዳየቀው ወለ ወቅት እሊ ወለ ለአዳም በዝሐ ዲቦም ወለ አምን ወምኑ ህዬ ሙባሸረተን ግሌዮም ጠልቦ ምኖም ሰዓት 3 ከላስ ብጠሮ ቤለው። እቶም መሰለን ደዓያት ወደው፣ ሕነ ከላስ ተዐወትና ተማም። ጠብዐን፣ ክመ ለእምብል ለህሌና፣ ያኒ፣ ሸዐብና፣ ማለ ማሌቱ ሸባብ፣ ዲብ ምድር ትግራይ አብደው፣ እስያሱ መጅሙዐቱ፣ ሐርብ ዳክል ትግራይ፣ አድማዮም እንዴ ዘፍፍ፣ እሊ መህረጃናት እሊ ወሰሰዖት ወሕላይ ወእሊ ወዱ ህለው፣ ብዝያደ ከማን፣ ያኒ፣ እሊ ሸባብ እሊ፣ ሙፍተረድ ዮም ሹሀዳእ ለሱእል ዐለው፣ ገብል ከም፣ ያኒ፣ ለፈትረት ለሐልፈት ዲብ ሸህር 6፣ ዮም 20 ሸህር 6 ዮም ሹሀዳእ ለልትበሀል፣ እግሉ ሹሀዳእ፣ ያኒ፣ እለ ሰነት ሰነት ለዘኩራተ፣ ሙፍተረድ ዛት ሸጃዐት እንደ ረክበው ወኤማን እንደ ረክበው፣ ለሹሀዳእ ዲብ ምድር ትግራይ ለህላ እግሎም እንዴ ለስእሎ፣ በዐዶታቶም እንዴ ለስእሎ ለሐፍለት እለ ወዱ ዐለው። እዘ ሚ ቱ? ሸዕብየት መረ ዋሕድ ፈሽለት። ፈሽለት ዲብ እሊ አልማንየ ለሳደፈየ ፈሸል፣ ለአወል መረት ሰሓፈት ናይ አልማንየ ፌስቲቫል ናይ ዲክታቶር ለልብል እቡ ትላከው። ተማም፣ ሰሓፈት ናይ ዐለም ኩሉ ክመ ለታብዐናሁ ኩሉ ታገ፣ CNN ታገት እቡ፣ BBC ተሃገት እቡ። ብዝያድ እዘ ከማን ከበር ጀዲድ ለህላ፣ ዲብ ብሪጣንያ ለቃዐት ለእግለ ጻብጣም ዐለው ዲብ ለንደን ለመህረጃኖም ለወዱ ዲበ ለቃዐት ለእግለ ጻብጣም ዐለው አትሐደገዎም ተ ልትበህል። እግልሚ፣ ያኒ፣ ዓይዚን ይሽተሩ ድማቆም፣ ያኒ፣ ንሕና ዲብ እሊ ሰብለ ቃዐት ልግባእ ወለ ለመዲነት ልግባእ፣ ያኸ ኢለአትሐዜናኒ እሊ ዲብ አልማንያ ለሰመዕናሁ መሻክል እግል ኢልምጸአና ወለልብል ለቃዐት አትሐዱጋሞም ዐለው። ዲብ ስዌድ ከማን ለገብእ ሙዛሀራት እሊ መህረጃን ከማን፣ ልዳለው ሀለው ምስል ምን አልማንያ ሰሮም ገሌ እግል ሊጊሰ ሸባብ ዲብ ኬን ከማን በርዱ እሙር ቃኑንየ እግል ለአስተፊዶ። ዲብ ሆለንዳ ጠብዐን ክመ ለነአምራ ኢልትሰመሕ እግሎም፣ ከላስ ለሰነት ለሐልፈት ፈሽለ ዲቦም ቃኑንየን፣ ወለ ሰነት ለካን ዲብ ሆለንዳ ከማን አመል አለቦምኒ። ዲብ ኖርዌጅ። እዘን ሚ ተ ለለጅነት ለትወድዩ ለህሌት አው ከማን ለሐረከት ምስለ ነሸጣ እንደ ሻረከው ወድው ለህለው፣ በዕድ ክደ ዲብ እሩበ ኩለ እግል ልትመነዖ። ዲብ እሩበ ኩለ እንደ ትመነዐው፣ መህረጃናት ናይ ሸዕብየት ዲብ እሩበ ኩለ ክምሰል ልትመነዕ እግል ሊደው ዲብ እለ መርሐለት እለ ሸቅሎ። ትፈደል ወሃብ። ከላስ፣ ተማም ዓድል። ላ፣ ጠብዓን ሰዋል ብዬ፣ ሕኩመት አልማንያ ማንዓቱ ታ እግላ ናይ ብርጌድ ንሐመዱ ለዐላ ከብተ ራክብ ለዐላ ለሰዋል። ከጠብዓን ለሕኩመት አሳስ ናየ እግልሚ ሰምሐት እሎም ትብል እግላ፣ ለትገያሰ ፌስቲቫል ሕኩመት ናይ ሸዕብየት ሚ ቱ ረአይከ ዲብ እሊ? ለአኑ ለሕኩመት ትወድዩ ለህሌት እጅራማት ጠብዓን ለኩለን ለድወል ናይ ኢሮፓ አምራሁ ተን ወብዝሓም ድወል ኢሮፓመ ኢልትከበታሁኒ። ምን ተትበገሰት ከብተ ሀቤቶም ትብል ሕኩመት አልማንያ፣ እግላ ፌስቲቫል እግል ትጋየስ? ሚ ቱ ረአይከ? እሊ ጠብዓን አነ ክቢር ትንኩፈ ዐልኮ ሽወየ ወሃብ፣ እለ መውዱዕ እሊ። ሕኩመት አልማንያ፣ አልማንያ ደውለት ዲሞቅራጥያ ተ። ያኒ ሕርየት ተዕቢር እንተ ብእዴከ ኢትሂደን እንዲኮን፣ እብ አፍከ ተሃጌ፣ ሕሌ፣ ሰስዕ፣ ያኒ ኩሉ ሸይ እንተ መስሙሕ እግልካ ቱ፣ ብእዴከ ኢትሂደ። እዘን ምን ደውለ ዲሞቅራጥየ እንደ ብለከ፣ ደውለ ዲሞቅራጥየ ካምለት ደሰም ተ፣ ካምለት ተ፣ ያኒ ንቁስ አለባኒ። መዕናሃ፣ ያኒ አይ ደውለት አው ኮን አይ ሕኩመት ያኒ ሰለስ ፈርዕ ቱ ለበ። ዲበ ዳክል ሕኩመት ጀሀ ተንፊዝየ ትትበህል፣ ለርኢስ ወለውዘራ ለናይ እሎም ጀሀት ተንፊዝየ እሎም ለፈጻሚት አካል ለልትበህሎ ብትግርኛ ህቶም ቶም። እሎም ለሸቁ ቶም። ጀሀ ተሽሪዕየ ለትትበህል ህዬ ለበርለማን ቱ። እሎም እት ሕኩመት ቶም ክልኢቶም። በርለማን ሸርዕ፣ እለ ትግበእ በአስዋት እበ እሊ ወዴ ጀህት ተንፊዝየት ትነፍዝ፣ ፖሊስ ልግበእ፣ ውዛራት ልግበእ፣ ሙአሰሳት ሕኩምየት ልግበእ፣ እሎም ነፍዞ ለበርለማን ለሸረዐዩ። ላኪን እሎም ሳልሰይቶም ህሌት፣ ሳልሰይቶም ቀዳእ ሀለ። ውዛረት አልዐድል፣ ዐዳለት ህሌት። ዐዳለት ፍንቲት ተ ምን እሎም። ዐዳለት እግል እሎም ትእዛዝ ለተህይቦም እንዲኮን፣ ድስቱር፣ ያኒ፣ ድስቱር እግል እሎም አዋምር ለለህይቦም እንዲኮን፣ አዋምር ምን እሎም ኢነስእኒ። ለድስቱር አው ካን ለዐዳለት። ፈብታሊ ለቀዳእ ለአወል ሓየት ለሽወየ ኪደ እግል ረአለ ከማን እግል፣ ያኒ፣ እግል ለአስንዎ ለቦም ከማን ለኑሸጣ፣ ዲብ ጊስን ዲበ መዲነት ሸከው። ዲበ መዲነት እግል ልሸከ ይዐለት እግሉ። ሙባሸረተን ዲበ ቀዳእ እግል ልሸከ ዐለት እግሉ። መሓምን ለመሓምያ ሙባሸር ዲበ ቀዳእ እግል ወለአስባብ ለእበ ሸኩ ለው እግል እሊ መህረጃን እሊ፣ መህረጃን ሐርብ ለልትላኬ ቱ፣ መህረጃን፣ ያኒ እግል ሰቃፈት ለገብእ ኢኮን፣ እግል ሰቃፈት ምን ገብእ ኖስናመ ወጌስነ ወሻረክነ ዐልነ እግል ብህላም ዐለው። ብተረት ዲብ ቀዳእ ኩሉ ለአስባብ ዲበ ቀዳእ እንደ ጌሰው መሓሚ እቡ እንደ ወደው ዲብ መሕከመት እግል ልሽከው ዐለ። ህቶም ላኪን ዲበ መዲነት ሸከው፣ ሐቴ ምና ሽወየ ለሐር በልሰቱ። መዲነት ህዬ ሕፋዘን እግለ ዐዳ እግለ ምነ መዲነተ ውሌታት ብጠረ ቤለቶም። እለ መዲነት። ላኪን ህቶም አዜ እም ወደው ጠዋል ዲበ ቀዳእ ግስዐው። አወል መረት ለመዲነትመ ሐልፈወ፣ በርዱ ሸክል ናይ መዲነት ለመስል በርዱ ትረፈደው። ክልኤ መረት ምነ መዲነት ትረፈደው። እዘን አዜ ህም ወዱ፣ ላዝም እግል መዲነት ለለአዝዝ ህለ ምን ለዐል መዲነት ለገብእ ለቀዳእ ህለ። ዲብ መሕከመት ጌሰው። እላ እግለ ኑሸጣ ብርጌድ ንሐመዱ ልግበእ ሐልፈቶም አነ እብል በርአዬ። አወል በአወል ዲበ ቀዳእ ክምሰል ናይ ሆለንዳ ዲብ መሕከመት ጌሰው። መሕከመት በጋ፣ መዲነት፣ በለድየት ናይ መዲነት ሐንቴሃት እንዲኮን መሕከመት ሐንቴ በለድየት ኢኮን። በለድየት ሙባሸረተን ቀዳእ ቃኑን ቱ፣ ድስቱር ቱ፣ መዋዲ ረአ ወለ ሐቀ ተዕቢር ቱ እንደ ቤለ ሀበዮም። እሊ ለገብእ ቱ፣ ያኒ ነፈ አዳም ለልትከሐድ ዲቡ ኢኮን። ሙባሸረተን ሐደ ታኒ ያዶብ ፈዝዐው ከዲብ መሕከመት ናይ ካስል ዲበ ሸከው፣ መሕከመ ልዑልያ፣ ያኒ ይግባይ ዲቡ ኬን ቤለው ወለ ይግባይ እለ ይግባይ ህዬ በርዱ ትረፈደ። ፈእላ ተ ቀዳእ ዳኢመን መፍሱል ቱ ምነ ሕኩመት፣ ፍሱል ቱ። ብታሊ እግል ልግበእ ለዐለት እግሉ ቱ። እለ ዘ ቀዳእ ሰበት ወደ፣ እሊ ኩለ ዘ ከሳራት ለገብአ ናይ ሕኩመት አልማንያ ሄሊኮፕተራት ለዐቅቦም ዐለ፣ ስከ ካነተ ሙዛሀራት በጽሖ፣ እግለ ሙተዛሂሪን፣ እግለ ስከ ካነተ መህረጃን በጽሖ ናይ ህግደፍ ናይ ሸዕብየት ለአትባዕ ናዮም ሄሊኮፕተራት እንደ ለዐቀቦም፣ ቦሊስ እንደ ለዐቀቦም ለአካነት ለአብጽሐዎም። እሊ ኩሉ ከሳራት እግለ ሕኩመት ቱ። እሊ ሚ ቱ ተመን ናይ ዲሞቅራጥየት ቱ። ትፈደል። ተማም፣ ተማም። ጠብዓን ለፌስቲቫል እህትማም ረክበ፣ እብ ብዝሓም ናይ አልማንየ ልግበአ ወብዕዳት ውካላት አክባር፣ እሊ እተ ሱረት ናይለ ለኤረትርዪን ወድዉ ለሀለው ዲብ ካርጅ ድድ ናይለ ንዛም ሚ ሱረት እግል ሀቡ ቀድር እግለ ድወል ናይ ኦሮባ፣ ለአኑ ብዝሓም ውካለት አክባር ዓረዳሁ ወመሻክል ዲብ ጊሰን ክም ሐስላ፣ ወሕኩመት አልማንየ ህዬ ምስለ ዲክታቶሪ ክም በጥራ ዲብ አክባረን ብዝሓም ዳርጋ 90 ምን 100 ሸርሐያሁ፣ ወእግለ ፌስቲቫልመ ረፍደያሁ። እዚ ሚ ዐውቴ ሚ ትብል ዲብ እሊ ረአይከ? ወእግለ ሱረት ናይለ ልትወደ ለሀላ ጅህድ ሚ ዐውቴ ለህይቡ ለልብል ጌማም ብከ ዲብ እለን ውካለት አክባር ለሀብያሁ ረአይ? ወላሂ ሹፍ ወሀብ፣ እሊ ጠብዓን ዐቢ ዐውቴ ተ ለጋብእ ለህለ፣ ያኒ ቀድየት ናይ ኤረትርያ ድብእት ተ ለዐለት። ተማም። ያኒ ኤረትርዪን ዳኢመን እግል ዲብ እንሰር ሱረት፣ ያኒ አከይ ሱረት ሽርሕት ዲቦም ዐለት። ሚ ተ፣ ዝሩፎም እግል ለአስኖ ልብል። በዲር ልብል፣ ጠብዓን እንሰር ለንዛም፣ ለንዛም እግለ ኤረትርዪን መረ ዋሕድ፣ ያኒ ሐተ እግላመ ላጅኢን ሐንቆም ተ ላጅእ ዲብ እለ ካነት እለ ብጣቀቱ እግል ለአስነ ኢቀድርኒ፣ ያኒ ብጣቀት ዲብ እቃመቱ፣ ዲብ ጀዋዙ፣ ተጅዲድ እግል ኢዘሐዘ ምን ገብእ፣ ጊስ ብጣቀት ምን ዐድከ አምጽእ፣ ናይ ዐድከ ጀዋዝከ አምጽእ ልትበህል። እሊ ህዬ ዲብ ጌሰ ምን ገብእ፣ ዲበ ሰፋረት 2% ድፋዕ ልትበህል ወናይ ተጣዒሴ ለልትበህል ወረቀት እግለ ክተብ ልትበህል። እሊ ኩሉ ዲብ ኤረትርዪን ለገብእ ድቁጣት ለዐላቱ። መዕናሀ ህቶም ብዙሓም ዐለው ኤረትርዪን እለ ሸቀለት እለ እግል መስለሐት ናይ ዐዋኢሎም ልግበእ፣ እግል መስለሐት ነፍሶም ልግበእ ልድዕፎ። ዲበ ቅባል እሊ መሻክል ልድዕፎ ዲብ ከገይሶ ናይ ስኒን ደፍዖ፣ ናይ 2% ናይ ተጣዒሰ ከትቦ። እሊ ኩሉ ዲኮሜንት ጸቦጡ ዐለው ለሐኩመት፣ ንዛም ናይ ኤረትርያ ወእግለ ድወል ናይ እሊ ናይ ኡሮበ ለርእዉ ዐለው። ለሕኩመት ናይ ኡሮበ እሎም ቶም እግል ልብልዖ እግል ልስተው መጸው እንዲኮን፣ እሎም ቶም ምስልነ ሀለው ልትበህል ዐለ። እለ አዜ ለሓለት እለ ከኤሪትሪን ዓመተን ዝሩፎም ተ እንዲኮን ለአምጸቶም፣ ንዛም ዲክታቶሪ ኢኮኒ ለአምጸዮም፣ ለጠርዘዮም ወለአሬመዮም ልትበህል ዐለ። ወእሊ ከማን ሚ ቱ ለዝያድ ልድዕሙ ለዐለ ከማን ብዙሓም ዐለው ምነ ላጅኢን እንደ ለሀርቦ ለመጸው፣ ዲብለ ዐድ እለ ዲብ አልማንየ ልግበእ ዲብ ካልእ ድወል አውሮበ ሙባሸረተን ዲበ ሰፋረት ገይሶ፣ ምስሎም ዕላቃቶም ለአሰኑ ወምስሎም ዲበ ሙናሰባቶም ገይሶ ወእሽትራካት ምስሎም ደፍዖ። ያኒ አዳሞም ዲብ እንቶም ማጽአም ዐለው። ብዙሓም ህለው እብ ገበይለ ሕኩመት ለመጽአው ምን ኬን ፈናኒን ልግበእ ገሌ እንዴ አልፈፈዎም ለመጽኦም እብ በሐር ልግበእ ብኢጣልየ እንዴ አምጽአው ለተዓለጆ ዐለው። እንዴ ተዓለጀው ዳውዮም ዐለት ክምሰል ላጅኢን ሕኩመት አልማንየ እቃማት ረክበው ወምኑ ህዬ ምስለ ሕኩመት ሸቁ። እሊ ኩለ ሱረት እለ ዲብ ኤሪትሪን ያኒ ሱረ ካጥአ ሂበት ዐለት እግል ዝሩፎም እግል ለአስኑ ማጽአም ዐለው ልትበህል ዐለ። አዜ ላኪን ዐለም ኩለ ብዕንታት ርኤት ወሰምዐት። ኤሪትሪን ቃብላሙ ኢኮን እግል እሊ ንዛም እሊ። ኤሪትሪን እንሰ ዲብለ አካነት እለ ማጽአም ዐለው ልጁእ ሰላም እንዴ ለሐዙ፣ ሕማየት እንዴ ለሐዙ ቱ እንዲኮን ንዛም፣ ንዛም ዲክታቶር፣ ንዛም ቃትል ቱ። ወአኺረን ዲብለ ሐርብ ናይ ትግራይ ከመ ትረአ ወድዩ ለዐለ፣ አጀኒት ነኣይሽ ዲብ ሐርብ ለአተዩ፣ ሰብ ዐባይ ዲብ ሐርብ ለአተዩ፣ ኩሉ ልትርኤ ለዐለ ዐባይ ፈዲሐት እግለ ንዛም ገብአት። ላኪን አነ አይቱ እብል፣ ያኒ፣ ይምክን ሕኩመት አልማንያ፣ ያኒ፣ ለተአትሐሜ ይምክን አለባን እብል ዲብ እለ መሰለት እለ፣ ያኒ፣ ሽወየ ኪደ ዐመል እዳረት ናይለ ጠሪቀት ናይለ አቅረቦት ናይለ ዐሪደት ሽወየ ኪደ፣ ያኒ፣ እበ መሕከመት ወገይሰት ዳይሬክት በደል መ ዲበ መዲነት ገይስ አነ ክምሰልሁ ቱ ለእብል። መሰለን ለሰነት ለሐልፈት እለ ነጅሐት። ዲበ መዲነት ለአቅረበው ዐሪደት ነጅሐት። ለአን ለመዲነት ምስለ በዐለ መስረሕ ለአካነተ ቃዐት ትበል ለአካነትለ መስረሕ ዲበ እግለ በዐለ ቃዐት ጠልበው ምኑ፣ ያኒ አይ ኤሪትሪ ለመጽእ አይ ነፈር ዲብ እሊ መህረጃን እግል ሻርክ ለመጽእ፣ በያናቱ ክተብ ቤለው። ስሜቱ፣ ዐዱ፣ አየ ሳክን ቱ፣ ዕንዋኑ፣ እሊ ዲብ ዳክል አልማንያ እሊ ክተብ እሊ ቤለው። ከሰልመነ። እሊ ሐቴ ምነ ሲስተም ለመዲነት ለአስተፌደት ምነ፣ እለ ሲስተም እለ ዐለት ከአዳም ኢመጽኦምኒ ለመህረጃን፣ ያኒ ካልኣይ መህረጃን ዐለ ዋድያም ዐለው፣ ለፈርሰ ምኖም እግሉ፣ እግል ልተክኦ ወዱ ለዐለው እሊ በገ ለአዳም ክምሰል ኢመጽኦም አመረው ከኢወደውን። ለእኑ እንተ ዲብ ነፈር ለላጂ ዲብ እንቱ፣ ላጂ እንቱ መጽእ ከዶል ልትሰጀል ለበያናቱ ልትከተብ ምኑ ህዬ፣ እግለ ቦሊስ እግል ልሰልሙ ቱ። ቦሊስ ዶል ሰልሙ ኩሎም እግል ልትከሸፎ ቱ። ያኒ ላጅኢን ዲብ እንቶም እንሰር ምስለ ሕኩመት ሸቁ ብታሊ ነስኦም ይምክን ነግዑዞም ወበጠለው አለ ግሰት እለ። በርዱ ፍራንክፎርት ከማን ክምሰሉ ቤለው። ሸከው ሐቆ ሸከው ዲበ እስታት ዲበ መዲነት ፍራንክፎርት ከማን እሊ ያኒ እለ ሓጀት እለ ጠልቦ ምኑ ከኢገብአኒ። እለ መስእለ እለ ሰነት እለ እለ ሓጀት እለ ኢገብአት ሙባሸረተ ዲብ መሕከመት ጌሰት ለህግደፍ ወቡ ክምሰል እሊ። ፈዐሻን ክደ ይምክን ማና ለጠሪቀት ሕኩመት አልማንያ ለለአትሐምየ አለባኒ ቃኑን ተ ለእግሉ ጠበቀት። ተማም። ተንዚም ወመሻረከት ናይለ ሸባባት እታ ብሪጌድ ንሐመዱ ኳ ዐላ። ሀል ንዙማም ቶም ወላ አይ ነፈር እብ ገበዩ እንደ መጽአ እተ ነዓር ሻረከ? ሚ ቱ ጌማም ከዲብ እሊ ዓድል? ኳ ዐለ ለተንዚሞም ወመሻረከቶም እተ ድድለ ንዛም ለዐለ ለአትጋዩስ ለዐለ ፌስቲቫል። ብርጌድ ንሐመዱ ንዙማም ዐለው፣ ለተንዚም ለናዮም ከማን ተንዚም ዓሊ ሙስተዋ ቱ ለዐለ። ወለንቶም ቅያደት ቦም፣ ወበ ቅያደቶም ቱ ለገይሶ፣ ዲብለ እብ ምስተወ በዲር፣ እብ ምስተወ ናይ ለቅያደቶም፣ እብ ምስተወ ናይ እለ ዐለት ናይ ሙዱን ዐለት፣ ናይ አልማንየ እበና እብ እትጃህ ገይስ ዐለት፣ ኖርዌጅ እበና እብ እትጃህ ገይስ ዐለት፣ ስዌድ እበና እብ እትጃህ ገይስ ዐለት። ፈእሊ በጋ ዝሩፍ እሊ፣ ተመን አድፈዐዮም፣ ያኒ ለጅሁድ ልትሸተት ዐለ። ኖርዌጅ በኖም ሸጉ፣ ሌሁም በኖም ሸጉ፣ ልትሸተት ዐለ፣ ፈድጊን ፍሩዕ ዋድያም። አዜ ላኪን ፍሩዕ ወደው ተሐት ሐቴ ቅያደት ገብአ። ሐቴ ቅያደት፣ ምሰል ቅያደቱ ምሰል ዲብ አልማንየ ህሌት ለመስኡሎም፣ ክመ ዘከርኩ ዲበ ሐልቀት ለሐልፈት፣ ሻብ ክብረአብ ኪሮስ ልትበሀል። ህቶም ሐቴ ቅያደት ግሎባ እንደ ወደው እሊ መስኡል ናዮም ህቱ ለህለው ክምሰሉ ትነዘመው ሙባሸረተን ህቶም፣ ንዛም ቦም እንደ ጀመዐው ዲብ ጠሪቀት ናይ ኢንተርኔት እጅትማዓት እስቡዕ እንደ ወዱ፣ እጅትማዓት ሙከሰፈ እንደ ወዱ ነዘመው። እስክ አክር እሎም ህቶም እንደ ገብኦ ፈቀጥ ምስሎም እሎም ነሸጣእ ሲያሲይን፣ ዐባይ ልግበእ፣ ነኣይሽ ልግበእ፣ ሙናድሊን ልግበእ፣ ሙባሸረተን ኩሎም ተእሲር ገብአ ለተንዚም። ፈለጠሪቀት ለነዘሞት ጠሪቀ ሙነዘመ ዐለት ወለምጸቶም ልግበእ፣ ለአከቦቶም ልግበእ፣ እሊ ኩሉ ጠሪቅ። ይምክን ሐቴ ለዲበ ለትሐመው፣ ዲብለ ሶሻል ሚድያ ለትሐመወ ለዐለው፣ ዲብ እሊ አዳም ለሐምዮ እበን ኢልትላከፍኒ፣ ዲብ አርድ አርድከ፣ ሕነ ሰብ ቃኑን፣ ሕነ ሰብ ገሌ፣ ሕነ ሰብ ገሌ፣ ሕነ። እሊ ወሀብ ጠብዓን፣ እለ ሕሜት እለ አሳስን፣ ያኒ፣ ዲብ አካነተ ዐለትኒ። ዐለ ሰቦዕ በነቲት እንደ ለከፍከ፣ 30 ሰነት እንተ አብዕቦታትከ፣ አበውከ፣ ሓሎታትከ፣ ሙደርሲን፣ ሽዩኽ፣ አቅሽሽቲ፣ ገሌሉ ኩሉ ሐንቲ ምድር እንደ ዳፈኖም ለዐለ። እብ አከይ ገበይ። አስክ አዜ አትጃሆም ማይታም ቶም፣ ሕያያም ቶም፣ አጀኒቶም ዐባ፣ ሀዳ፣ ወልደ፣ አትጃህ አበዎም ኢለአምሮኒ። እሎም ኩሉ እንደ ትረሰዐከ፣ ከም እበነት ለለክፈወ ሰብ፣ ያኒ ሸባብ ምትሐምስ 20 ሰነት፣ 25 ሰነት ለገብእ ዐማሩ፣ እብ ሐማስ እለ ሙዛህራት እግል መህረጃን እግል ልብጠር ህሌት እግለ ልብል ቅወት ዋጅህ። ያኒ እሊ ሐማስ እሊ ናዮም፣ ያኒ እሊ ናዮም ንዳል ቱ። ተማም? ንሕነ እሊ ርኤከ ታሪክ ቱ ልትደገም ለህላ። እሊ ርኤከ ምን ገብእ ታሪክ። መሰለን፣ ያኒ ዲብ ሰውረት ኤረትርያ፣ ዲብ ነሃየት ስቲናት፣ ዐመልያት ካርጅ ሜዳን ኤረትርያ ገብእ ዐለ። ናይ ከራቺ ርኤከ ምን ገብእ ዐመልየት ዐሊ ሰይድ ዐብደላ ወመጅሙዐት ምስሉ ዐለው። ዲብ ሰነት 69 ጥያረት ናይ ኢትዮጵያ እንዱዳም ቶም። ጠይብ፣ እንቱም ከራቺ መጽአኩም፣ ዲብ ከራቺ መጽአው እሎም እርሃብ ቶም፣ እሎም ክና ቶም በሀለው፣ ወለወቅት ለኤረትርዪን ክምሰሉ ትበሀለ። ላ፣ ብልዓክስ ፍናን ዐቢ ገብአ እግለ ሰውረት ወእንትሳራት እሊ ዐቢ እሊ ገብአ እግሎም። ዐቢ፣ ያኒ ዐቢ ተሽጂዕ ገብአ እግሎም፣ እግለ ሙቃትሊን ዳክል ለዐለው። ወዓለም ኩለ ተዕቲም እዕላም ክምሰል ለሓስል ለህለ፣ አዜ ዲብለ ወቅት እሊ ቀደም እለ ሙዛህራት እለ፣ ቀደም እለ ዐመልየት እለ ለሓስል ለዐለ ተዕቲም እዕላሚ፣ እዕላም ኤረትርየ ድፍንት ዐለት። ዐስማን ሰበ ለወቅት ለሙነዘመት አልዕቃብ ለትትበሀል አሰሰ። ሙነዘመት አልዕቃብ እለ ዳክል ካርጅ ኤረትርያ፣ ካርጅ ሜዳን ኤረትርያ ዐመልያት እግል ቲዴ። ዐመልያት እንደ ወዴት ለእዕላም፣ ለድብአት ናይለ እዕላም ለህሌት ዲብ ሰውረት ኤረትርያ፣ ለዓለም ልትሃገብ እዕላም እግል ለአትሃግየ እግለ ዐለም። ዐመልየት ናይ ከራቺ ገብአት። ጥያረት ናይ አቶብያ እንደ ደው። ዐመልየት ናይ ሮመ ገብአት። ምን ሮመ እስክ መድሪድ ለትገይስ ዐለት ጥያረት፣ እግል ለአክተጦፈ ሓወለው ሙቃትሊን ሰውረት ሓምድ ሽኔን ልቡሉ ኦሮ አስተሽሀደ ዲበ። ያኒ ምነ ሙቃትሊን ለቀዳይም ቱም ኦሮ ወሙናድል ዐሊ ዑመር እቱ አስተሽሀደ ዲበ። ሳልሳዮም፣ መን ቱ ይአምር ጸበጠ ወምኑ ህዬ ሐሬታኒ፣ አያሙ ሐቆ ነስአ፣ ሲኒኑ ሐቆ ነስአ ዲበ ስጅን ከጠለቆ ዐዱ ገ ሰውረቱ አቅበለ ምን ጀዲድ ከዲብ ሰውረት አስተሽሀደ። ዐመልየት ናይ የመን ህሌት። ጥያረት ተክተጠፈው ናይ ኢትዮጵያ፣ ምን የመን ገይስ ለዐለት። ከደል ቀይሲ ቱ፣ ዐብደለ ሰንጋር ልትበህል። እለ ጠይብ፣ እሊ ታሪክ ቱ ልትደገም ለህለ። በዲር ሰውረት ንዝም፣ ፈቡ ዓለም ተሃገይት፣ እብ ዓለም እብ ዓለመ፣ እዕላም ናይ ኤረትርያ፣ ናይ ከራቺ፣ እግል ኢልትጸበጦ፣ ኢትዮጵያ እግል ኢልሰሉሞም ሙዛህራት ገብአ። ከረ ቤናዚር ቡቶ ለትመራሕ ለዐለት ሙዛህራት ገብአ። ሲን ያኒ ኢትሰሉሞም፣ በዕድ ከም ኪደ ፈትረት 9 ሽሁር፣ 10 ሽሁር ጠለቀው ዐዶም ገይሰው። ወእሊ ዐሊ ሰይድ ዐብደላ ዲብ ሜዳን ዐለ። ፈእሊ ታሪክ ቱ ልትደገም ለዐለ፣ ወለ ሸባብ እሊ ዲብ ነዘመቶም ያኒ ተንዚም ጀይድ ቱ ለዐለ፣ ወግረ እለ ከማን እበ ጠሪቀተ ነዘሞት ዲብ ዐለም ኩለ እግል ልንሾረ ለሐዙ ዲብ ኩለ ተዕሚም፣ አው ክመ ሴርኩላር ዐቢ ዲብ ኩሉ እንዴ ገብአ ድወል ኡሩበ እሊ መህረጃናት እሊ ናይ ሸዕብየት እግል ልትመናዕ ክምሰል ህሌት እግሉ ዲቡ ለሸቁ ህለው አዜ። ተማም ዓድል። ምን ለልብል ረአይ ብዬ ዲብ እሊ መሻረከት ሰብ መቅደረት ኤረትርይን ዲብ እሊ ብርጌድ ንሐመዱ ሕድት ተ ለልብል ብዝሓም ኤረትርይን ለልትሃገው ዲቡ ለሸኩ ዲቡ ተሃወ። መሰለን እሎም ሰብ መቅደረት እምብሎም ለህሌነ ዳርሳም፣ መሓሚን፣ ያኒ አምር ናይ ሲያሰት ለቦም መሻረከቶም ሕድት ተ ልብሎ። ወብዝሓም ህዬ እሎም ሸባባት እሎም እብ ሽዑር እንዲኮን፣ አምር ናይ ሲያሰትመ ካፊ አለቦምኒ ለልብል፣ ብዝሓም ኤረትርይን ለልትሃገወ ጋር ህሌት። ከመሻረከት ናይለ ዳርሳም ኤረትርይን እብ ምህነቶም ልግበእ እተ መቅደረት ናይ ሲያሰት ለቦም፣ ያኒ ኮ ህሌት መሻረከቶም? ሀል ህቶም መሻረከቶም ሕድት ህሌት ወላ ብዝሕት ህሌት? ሕድት ህሌት ምን ገብእ ሚ ቱ ለሰበብ ለልብል ጌማም ብከ። ህቱ ጠብዓን፣ ለመረት ሐቴ ከማን ትንክፍ እቡ ለመዐነ ብርጌድ ንሐመዱ ህቱ ቀዋኒን ናዮም አዜ ለሰዓት እለ ከፎ ዋድያም ህለው። አነ ጠብዓን፣ አምሬ ህሌኮን፣ ላኪን፣ ብዳየትን ደዓም ወፈትረት ሐቆለ መህረጃናት ናይ ደዓም ለዐለ፣ ወሲቀት እንዴ ከትበው ወሩእየቶም ኢሸርሐውኒ። እንዴ ሸርሐው ከእግል እሉ ኩሉ ሸዐብ ካርጅ ለሀለ ሩእየቶም የሰአለውን። እት ሩእየቶም ለልቡለ ሕነ ሐረከት ሕነ ወልብለ ብለ ሐረከት ሌ፣ ሱልጠት የአትሐዜና። ንሕነ ወለው ሜዳን ግኒጊስ እንቀድር። አዕተቡር ጄሽ ሕሰቡነ። ላኪን እንቱም ለሲያሲይን ወለአካዲሚይን ወለሙናድሊን ለህሌኩም፣ እሕትዉነ፣ እንቱም ጽበጡነ፣ እንቱም ነፍስኩም እንደ ነዘብኩም ሐኩመት ውደው፣ ካርጅ፣ ድስቱር ውደው፣ እብለ እንደ ወዴኩም ክምሰሉ እንደ ቤለው ደዕዋት ለቀርብ ዐለው። ጠብዓን ኤረትርዪን ኢልትሐሰሮ ዲብከ፣ ክን እንደ ትብል በይንከ እንደ ትትሃጌ። ፈቶም ጠብዓን ፊ ልብዳያ ለትሐሰረ ቦም አለቡን። ሰሒሕ፣ ለሰነት ለሐልፈት አዳም ልትሐሰር ዲቦም ይዐለ። ኩለ ላኪን ምስሎም ኑሸጣ ዐለው። ምስለ ብሪጌድ ንሐመዱ ዲብ እሊ ዩትዩባት ከማን ሀለ እግሎም፣ መዋቅዕ፣ ያኒ ኑሸጣ ሲያሲን ልድዑሞም ዐለው። እዘን፣ ምነ ወቅት ለይምክን ህቶም፣ ያኒ ምን ለተሐዝዮም፣ ሰብ ዲብ ነቃባት፣ ተጃርብ ለቦም፣ ዲብ ክን ናይ ሲቪክ መሕበራት ዲቡ ተጃርብ ለቦም፣ ዲቡ ለዳርሳም ለፋህማሙ፣ ምስሎም እንደ ትገሳ፣ ወሳይቅ ወሲቀት እግል ሊደ እግሎም፣ ተርቲብ ቃኑን፣ አወል ቃኑን ዳክል እግሎም ለጸብጥ፣ ለአኑ ስሉክ ዐለ እግሎም ዲበ ወቅት ለህይ፣ ሽወየ፣ ያኒ፣ ህግየ እንደ ለዐብሮ ዐን ረአዮም ሓጃት እሉ ልትሃገው ለዐለው ውሕደት ናይ ሸዐብ ኤሪትርያ ከድም ይዐለ፣ ያኒ። ፈእለ አሽያእ እሊ ጠብዓን ቀዋኒን ዳክልየ ወዐለ እግሎም ይምክን እሕትማል ከቢር ወኢገብአኒ። ፈአዜ ላኪን ፊ ልሓለ ዲ፣ እለ ሐረከቶም እለ ሐቆሃ ለሐስለ ወቀደሚሃ ገብእ ለዐለ እስትዕዳዳት፣ ያኒ እንታብዑ ለህሌና፣ ያኒ ነሀብ ያ ጀማዐ፣ አወል ሓጀት ብዙሓም ሙተጠውዒን ህለው፣ ጃህዛም ህሌና፣ እግል ንሳዕድ ልብሎ ህለው፣ ጃህዛም ህሌና እግል ንትበራዕ፣ ሰላዲ ወለ ልብል ልበሀል ለህላ። በስ ላኪን ህተ ለናቀሳ ከብርጌድ ንሐመዱ ሙነዘመ መዕሩፈት ሙሰጀለት እግል ትግበእ ዲብ ዳክል ኦሮበ፣ ዲብ ዳክል አልማንያ፣ ምኑ ህዬ ረቅም ሕሳብ እንደ ወዴት፣ ዲበ ረቅም ሕሳብ፣ ናይ በንክ እንደ ወዴት፣ አዳም ዲቡ እግል ልትበረዕ እግለው፣ ዲቡ እግል ለሀበው፣ ምኑ ህዬ ሙነዘመት ሙሰጀለት ገብአት ምን ገብእ፣ ቀዋኒን እግል ቲዴ። ወዲብለ ቀዋኒን ለሳዕደ ህዬ አኪድ እሎም ለክብረት ለቦም ተጃርብ ዲብለ ዳክል፣ ቀዋኒን ናይ ኦሮበ ለለአምሮ እግል ልሳዑዶም ለህሌት እግሎም ቱ። ዲብለ ፈትረት እለ አነ አይት ሙተፋእል አነ እርኤ ህሌኮ አዳም ምስሎም ልትሐረክ ህለ እሳዕዶም፣ ካሰተን ሐቆ ወዴከ አዳም ልትሐረክ ምስልከ፣ ኢወዴከ ምን ኢገብእ ቱ፣ ወኢሸቄከ ምን ኢገብእ። ዮም፣ ለአስፍ፣ ብልሙናሰበ፣ ዲብሊ፣ አነ ተሃጌነ ዲቡ ወከተብነ ዲቡ እሊ፣ ብርጌድ ንሐመዱ፣ ያኒ ምን ዲብ ቤትከ እንደ ገብአከ፣ ሐንተ በጣይነት እንደ ገብአከ፣ ሞባይላት ዲብ እደይ ትጸበጠ ወዐሊ ኬፎም ከትቦ ወንዳላት ናይ አዳም ለቀቦ ብዙሓም ዐለው። ተማም? እሎም እግል ልትሰየሖ ለህሌት እግሎም ቶም፣ ለአኑ ኢሸቁ ኢለሸቁ። በዲር በጣጢን፣ አያመ ብርድ በጣጢን ዲቡ እንደ አተው ከትቦ፣ ድድ አዳም ለሸቄ፣ ዲብለ ሳሐት ለለሸቄ። ሀሩር መጽአዩ ምን ገብእ፣ ሐፋነት ገብአት ምን ገብእ፣ ፈግሮ ምኑ ነፍሱ ለጠሪቀቶም እለ። ፈእሊ እግል ልትሰየሕ ለህሌት እግሉ ቱ። ፈሐተ በዕድ አልቀነዋት እብ ዐረቢ ለትትሃገው እሊ መዋድዕ ልታብዑ ይዐለው፣ ፈግድ እግል ልታብዑ ለህሌት እግሎም ቱ። ላኪን ምን ናሕያ፣ ያኒ፣ አነ እምብል ህሌነ፣ አዜ አዳም መረ ምስሎም ልትሐረክ ህለ ወሸጅዖም ህለ፣ ወህቶም እብለ ጠሪቀት እለ እግል ልዋስሎ ህሌት፣ ላኪን በስ አሀም ሓጀት ሩእየቶም ዋድሐት እግል ትግበእ። ወሲቀቶም ክእነ ሕነ ወሕነ፣ ክእነ ሕነ ወክም እነ ሕነ እግል ሊበሎ ህሌት እግሎም። ተፈደሉ። አይወ፣ ተማም ዓድል፣ ካፋ ሐብሬ ሀብከነ። ከእዘ ዲብ ጊሰን ነቀብል እስከ ሰንበት ለዐባይ ለዐለት፣ እሕትፋል ዲበ እግል ንምጸእ። ጠብዓን ለፖሊስ ናይ አልማንያ ሰዓት 3 እግል ልብጠር ክም አማውር ክም ሀበው ወክም አብጠረው ኖሶምመ፣ ኩለን ለውካለት አክባር ለትሃገዮ ለዐለያ ተ። ነፍሰ ተ ሙአይደት ናይለ ሕኩመት አው ሄኒ ናይ ሸዕብየት ሕኩመት አነ ሰዓት 3 ኖስነ አብጠርናሁ እንዲኮን፣ ያኒ ለከርዐነ ነፈር ይዐላነ ለልብል ሐብሬመ ሀበው። ከዲብ እሊ ኮሆቱ፣ ሀል ለሕኩመት ኖሰ አብጠረቱ ወላ ህቶም፣ ያኒ ኖሶም አብጠረው ለሙአይደት? ሚ ኸበር ተህይበነ ዲብ እሊ? ሕኩመት አልማንያ አብጠረቶም ቦሊስ፣ ለአኑ ቦሊስ ኢቀድርን አክተር፣ ያኒ አክተር ምን ጣቀቱ ገብአ ለወድዕ። ፈርሀ። ቦሊስ ናይ አልማንያ እብ አምን ትልህየ አለቡኒ። ሙምክን ኦሮት ነፈር እንደ ለከ 20 ነፈር ልትከበቡ ዲብከ። ሙጅርም፣ ያኒ ትሁመት ህሌት ገአት ምን ገብእ 20 ነፈር ወለ አግቡይ ዳቡ ኦሮት ነፈር ዲብ እንተ። ለገበይ ይምክን ሽማል፣ ሸርቅ፣ ጅኑብ ኩሉ ዳብኡ ወዲብ 20 ነፈር ልትከመሮ ዲብከ፣ ለአኑ ትልህየ አለቦምኒ። ኢቀቦኒ። ኸስም ናይም ኢቀቦ። ብታሊ ለሰነት ለሐልፈት፣ ምን ለሰነት ለሐልፈት አሰአለዎም ለቦሊስ አብጠረዉ። እንዴ ኢለአስተብዴ ለዝሩፍ ሐቆ አኬት ዲበ። አዜ ከማን ለዝሩፍ ህዬ ማሌ ሰንበት እንዴ ተአከ ገይስ ዐለት። ለቦሊስ ምን ኢለበጡረ እንዴ ከፌኩም ቤሎም አብጠረው። ላኪን ጀብሀት ሸዕብየት ሐሳብያም ቶም። ሕነ፣ ያኒ፣ እለ ሐሰቶም ለኢለአምረ ይህሌት። ወእግል እሎም ለለአምን ህዬ መዕናህ ኢለአምሮምኒ። ረኤከ ታብዕ ዐልከ ዲብ ኤረትርያ፣ ትግራይ ዲበ ለእተው ለሓርቦ ዐለው ትም ልብሎ ዐለው። ኢረኤነ ወኢሰምዐነ፣ ኢወዴነ፣ ትሰአሎም ኢወዴነ፣ አየ አካን ረኤኩነ። አስክመ ሰዋሪክ ምን ትግራይ መጽአም ዲብ አስመረ፣ ዲብ አስመረ ኦከረ ሰዋሪክ ዘበጥነ ኢቤለ ከጅለው ትም ቤለው። እግልሚ ዳይመን ሐሰት፣ ያኒ ሐብል ክዝብ ገሲር ልብሎ። ሐጪር ቱ፣ አጊድ አጊዳይ ትትፈዳሕ። እባሁም ፈደሐው። እሊ ከማን ህቶም ምን ገብአ አዜ፣ አይወ ኖስነ አብጠርናሁ ልብሎ፣ ላኪን ዐለም ከሽፈቶም። እዘን፣ ያኒ ሐሰት፣ ያኒ ኢትነፈን፣ ሐሰት እሊሀ ሐጪር ቱ፣ ወህቶም እለ ጀማዐት እሎም እምበል ሐሰት አነ ሐበት ርእያ ምኖም ይሕናኒ። እለ ዐሸራት አልአላፍ ዲብ ስጁን ለህለ፣ ወአላፍ ምልአት ከማን ለዓደመው ለርኢስ አልካሆም ገብእ ወላኒ ይአምር ልብለክ። ሙክተጠፊ ሙሰጅል ላ ያኒ ይሀለው እግልናኒ። ክምሰሉ እንደ ልብል ነብር ሀለ። ትፈደል ወሀብ። ኮይስ ዓድል። እዘ ለወቀትነ እንደ ገይስመ፣ እንደ ልትከለስ ገይስ ሀላ። ከዲብ አክር፣ ያኒ ሚ ቱ ጌማም ከዲብ እለ ለዐለ ፌስቲቫል፣ ሀል ነጅሐ ወለ ኢነጅሐ? ወነጅሐ ምን ገብእ ህዬ ሚ ቱ ጌማም ናይክ? ነጅሐ ብንስበት በናይ ብንስበት 100% ነጅሐ። አነ ጠብዓን ሸዕብየት፣ ለጅነቶም ሐቆ አፍገረው እግለ መህረጃን እግል ልግበእ ቀደም ሰለስ ሸህር ምነ መህረጃን አስተብደየቱ ወለ ቀደም አክተር ምን፣ ያኒ ምን ሰለስ ለጅነት አፍገረው ወበርናምጃ ዋድያም ዐለው ናይ ጠለበት፣ ጀዋኢዝ እግል ለህቦ ወናይ ገሌ ወናይ አጥፋል ወሽዕር ወሕላይ ለኩሉ መዋዴዕ እግል ሰለስ ዮም ለገብእ መህረጃን በርናምጅ ዐቢ ያኒ ለገብእ እግሉ፣ ሜዛንየት ዐባይ ለትፈግር እግሉ። ብዝያደ ከማን ሜዛንየት አክለ ደብል ደብል ናየ ህዬ ደክል እግል ልግበእ፣ ያኒ ዲቡ መጣዕም እግል ልትፈታሕ ነበሪት ለደብል ደብል እግል ልትዘቤ፣ ብዝያደት ምን ነስኡ እግል ልትዘቤ፣ መስተይ እግል ልትዘቤ፣ ሰጃይር እግል ልትዘቤ፣ ክሉ፣ ያኒ በዕድ ሓጃት ህለ እግልከ ናይ ዓዳት ወተቃሊድ ለልትበህል ዲቡ እግል ልትፈረሽ እግል ልትዘቤ፣ ያኒ ደክል ምኑ በዓሽ ለልአቴ፣ ምኑ ህዬ ተዝክረት አክተር ሓጅ የምክን $100 ወለ ገሌ ወገብአት ዐለት። እሊ ኩሉ፣ ያኒ፣ ለኩሉ ዲብለ ለትመይዘ፣ ዲብለ መህረጃን ለፈሸል፣ ለ100% ፈሽለ ብሰበብ እቡ እብለከ ህሌኮ፣ በዲር ሸዕብየት መህረጃናተ ለትወዴ ተአተ ዐለት። አፍግርት ኢኮን። ላኪን ዲብለ መህረጃን እሊ ቅወተ እግል ተአስብት ወህሌነ እግል ኢበሎ፣ ለእስትእናፍ ለይግባይ ለአወላ $20,000፣ €20,000 እፍጉራም ዲቡ ቱ። ስስ መሓሚ ካርያም ቶም። ተማም? አስክ መሕከመት እግል ልብጽሖ ከም እፍጉራም ቱ ገብእ? አዳም ለልብንሃ አኪደት ይአለብና፣ ለ20,000 አኪደት ተ። ለመረት ለሐልፈት አነ አኪደት እስክ መ እንረክብ፣ ላኪን አስክ 100,000 ለገብእ ዩሮ እፍጉራም ቶም ልትበህል። እዘን ሸዕብየት ለአወል መረት፣ አነ 100% ለነጅሐት እቡ አወል መረት ተአፈግር ህሌት እንዲኮን ኡቲት ኢኮን፣ ዲብለ ሰነት፣ ዲብለ ፈትረት እለ ኡቲት ኢኮን፣ አቴትመ ምን ገብእ፣ ያኒ እለ ቅቲቱ ኢኮን። ላ፣ ያኒ ለእግል አፍገር ካሊ ለበርናምጃት ለእግሉ ሓስባም ዐለው ፈርሰ ዲቦም። እንተ በርናምጅከ እሙር ሐቆ ገብአ፣ ዲብ እደ ሕኩመት ገብአ ምን ገብእ፣ እግል ለህቡኒ ቱ ወለ እግል ለህቡኒ ኢኮን፣ እግል ልስምሖ እግልዬ ቱ፣ እግል ልስምሖ እግልዬ ኢኮን እንደ ትብል፣ ብዙሕ ሓጃት እግል ልትዐጠል ምንከ ቀድር፣ ብዙሕ ሓጃት ዕጡል ምኑ ቱ፣ ወደሊል ሳብት ሐቴ ህዬ ሰዓት 3 ገፍለዎ ለመህረጃኖም። ፈኢዘን ነጅሐ 100% ኒበል እንቀድር ለተሐሩካት ናይ ሙተዛሂሪን ናይለ ሐረከት ብርጌድ ንሐመዱ ወናይለ መዓረደ። ፈደል። ተማም ዓድል፣ ፋይሕ ሐብሬ ቱ ለለሀብከኒ ወዲብ ደንጎበ ሐት ለርሳለት ክትሓልፈ ለብከ ምን ብከ፣ ለአኑ እንተ እብ ቅሩብ ምን አልማንያ ታብዑ ሰበት ዐልከ እግለ ሐደስ እብ ቅሩብ፣ ያኒ ርሳለትከ ሚ ተ ዲብ እሊ እተ መሻረከት ናይለ ብርጌድ ንሐመዱ ልግበእ፣ ግረ እላመ ለልሐስል ፌስቲቫላት ናይ ሸዕብየት እት አብጠሮት። ከዲብ አክር ለሰኣል እለ እግል ትግበእ ተ። ትፈደል ዓድል። ኮይስ ወሀብ፣ ሹክረን። እለ ርሳለቼ ገብአት ምን ገብእ፣ ያ ጀማዐ እሊ ተፈውቅ እሊ፣ እሊ እንትሳር እሊ፣ እሊ ሐረከት ናይ ብርጌድ ንሐመዱ ለሰጀለቱ፣ እዕላም ናይ ዐለም ወአልማን ሐረከት ብርጌድ ንሐመዱ ክእነ ወዴት ብህላም ኢኮን፣ ሳምዓም ኢሕናኒ። ኤሪትርይን ቶም ልበሀል ሀለ። ያኒ ንሕና ሓይስ እግለ ለኢሸቄና ወዲበ ለኢተሐረክና ሸባብ ህቶም አንጀዘዋ ወኩለ እብ ስሜት ኤሪትርየ ትሰሜ ህሌት። እዘን ሚ ቱ እለ እንጃዝ እሊ ናይ ኤሪትርይን ቱ። እዘን ያ ጀማዐ እግለ መጽእ ለህላ ተሐሩካት አዳም እግል ልትሐረክ እግል ልሽቄ እግል ልሻርክ ህሌት እግሉ። ወካሰተን፣ ያኒ፣ ድንያሁ ልርኤ ለህለ ዝያደት ወዲብ ፌስቡክ እንደ ገብአ ወዲብ ካልእ መነሳት እንደ ገብአ ቀቡብ ለህላ ወብርጌድ ንሐመዱ ክናቶም ወምስል ትግራይ ቶም ምስል ገሌ ቶም እሊ ኩሉ እንደ አዝመ ምኑ እሎም ስሜትና ኤረትርያ፣ ኤረትርያት፣ ሕነ ኤረትርያት ለሰብ። እዘን በዕድ ክደ ሕነ ሙሻረከትነ እግል ንወሰዕ ህሌት እግልነ። መሰለት እለ እግል ብርጌድ ንሐመዱ እግል ንሕደገ አለብናኒ። ወለ እግል መዓረት ወለ እግል ፍላን ወእግል ዕላን እግል፣ ያኒ እግል ትትረአ ለቀድየት እለ ቀድየት ናይ ኩለና ተ። ቀድየት ናይ ኩለነ ሰበት ገብአት እሊ እት ዐለም ኤረትርይን እንዴ ቤለ ክእነ ወደው። ወአዜ ከማን ክመ ለቤልኮ ከዲብ ለንደን ከማን እግል ልበለሽ ቱ፣ ያኒ እግል ልበሉሹ ቱ፣ እግል ሊደው ኢኮን ተቅሪበን ልትበህል ህለ። እሊ ኩሉ እብ ስሜት ኤረትርይን ቱ እዘን ሙሻረከት እበ ንትወሰሕ ሕነ። ሽኩረን ዓድል እግለ ለሀብከነ ታምም ወተፋሲል ሐብሬ። መተንሴትና እት ሳልሳይ ወናይ ደንጎበ ክፋል፣ ምስል ገሌ አዕዳእ ናይ ብርጌድ ንሐመዱ እንዴ ናቀሽና፣ ሳልሳይ ወናይ ደንጎበ ክፋል እቡ እግል ንምጸኩም ቱ። ሽኩረን ዓድል። ኬረን ሰእዮብ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሐሽም ሸዕብየት እት አልማንያ ጌስን ሱዱፍ ለለ ፈሸል ስያሰት ነቲጀቱ ትትርኤ ክም ህሌት፣ ወዲብለ መደት ቅርብት እት ኩለ አውሮበ እግል ለአንተሽር ክምቱ ተሐበረ። ለዲብ ጌስን እብ ኤሪትርይን ሒዘት ዐድል ገብእ ለሀለ መዛህራት አስክ እህትማም ውቁላም ሰብ ስልጠት ወወሳይል እዕላም ናይለ ደውለት ራክብ ክም ህለ፣ ለእብ ስሜት መህረጃናት ዓዳት እት ድወል አውሮበ ለገብእ መህረጃናት ደዓያት ስያሰት እብ ወክራህያት ናይ ለናይ አማን ሱረቱ እግል ትትፈዳሕ እብ ሕኩማት ናይለ ድወል በሐስ እግል ልግበእ ቱ ጅህድ ገብእ ሀላ። ብዝሓም እግል ሐሽም ሸዕብየት እብ መሳልሕ ሌጠ ለልታልዎ ወለ ለእዩዱ ኤሪትርይን ለዲብ ጌስን ገብእ ለዐለ ሄሳት ምስል በርናምጃት ዓዳት እንዴ አጻበጠው፣ ረአይ ወበርናምጅ ሔዝየት ዐድል ፈሽላ መስሎም ክም ህላ እንዴ አሸረው ለኤማታት፣ ዐውተው ስያሰት ሔዝየት ዐድል ላኪን ምን እሊ ፈሀም እሊ ክምሰል ወሴዕ አፍሀመው። ሐሽም ሸዕብየት ለዲብ ጌስን ሱዱፍ ለለ ፈሸል ስያሰት ሰኒ ፍህሙ ክም ሀላ፣ ሸዐብ አልማንያ ወስያሲን ናይለ ደውለት ለዲብ መዲነቶም እግል ካልእ ዶል ልርኡ ለህለው አከይ መቅሬህ ወክላፍ ስያሰት እግል ልሕሰቦ እቱ እቅቱቅዱሮም ክም ህላ፣ እት ምስተቅበል ሕሉል እግል ልትረከብ እት ሕኩመቶም ድቁጣት እግል ልውደው ክም ቀድሮ ለአሽሮ ህለው። ኤረትርዪን ሔዘት ዐድል ለዲብ ጌሰን ራክባም ለህለው ዐውቴ፣ ለዲብ ክለ አውሮፓ ለገብእ ደዓያት ስያሰት፣ ደኪል ሐሽም ሸዕብየት ወተሐረካት ናይለ ሐሽም እግል ልፍሸል ንዳሎም ክም ለአደቅቦ ዋዲሆም ሀላ። አህዳፍ ኤረትርዪን ሸባባት ሔዘት ዐድል፣ አፍሸሎት ሔሰት መእየደት ሐሽም ሸዕብየት ሌጠ እንዴ ኢገብእ፣ ለሐሽም ስቱር ደኪል እግል ልርከብ ወደዓያት ስያሰት እግል ልንሸር ለወድዩ መህረጃናት እት ሙጅተመዕ ዐለም እግል ልትፈዳሕ እንዴ ትበህላ ቱ። መሐጠት ሴኔን አሕዳስ ጌሰን ሳክት እግል ልትሐለፍ ክም አለቡ ሻርሐት ህሌት። ዲብ አልማንያ ለትጠበዕ ቢልድ ለትትበህል ጀሪደት፣ ለዲብ ጌሰን ለገብአት ሄሰት ሐሽም ሸዕብየት፣ መህረጃን ዲክታቶር እት ትብል እንዴ ወስፈቱ፣ እበ እት ጌሰን ለገብአ አሕዳስ 22 አንፋር ፖሊስ ክምሰል ጃርሐው ሐበረት። ኤረትርዪን ሔዘት ዐድል ድድ ሕርየት ወስያደት ኤረትርያ ጋብአም ህለው እግል ለአተምስል፣ እብ ሐሽም ሸዕብየት ወመይደቱ ገብእ ለሀላ አትካፍኦ ልትፈዳሕ ክም ሀላ ልትአመር። እብ ስሜትላ ዛምተ ለሀላ ሕርየት፣ ሄሰት እንዴ አዳላ ምን ሸዐብ ማል ጀምዕ ለሀለ ሐሽም ሸዕብየት፣ እሊ ገብእ ለሀለ ሄሳት፣ ለሸዐብ ኤረትርያ ለሓልፋ ለሀለ ስድት መንበረት ለወክል ኢኮን እንዴ ቤለው ለለዓርዶ ሔዝየት ዐድል፣ አባይ ኤረትርያ ወሸዐባ እግል ለአተምስሎም ለሐሽም ብዞሕ ክም ጀሀዳ እንዴ ልትሐበር ጻንሕ ቱ። ኤረትርዪን ሔዝየት ዐድል ተጀሜዕ ወፈርሐት ኤረትርዪን ለኢፈቱ ምስል ቅዋት ካርጅ ልትዓወኖ ለልብል ደዓያት ሐሽም ሸዕብየት ምን መደት ረያም ለጸንሐ ክምቱ፣ ሔዝየት ዐድል ለናይ አማን አባይ ሸዕብ ኤረትርያ ፍሩጋም ሰበት ህለው፣ ንዳሎም ለለአተላሉ ክም ህለው ልትአመር። ኤረትርዪን ሔዝየት ዐድል ለናይ አማን አባዮም እብ ስሜት ፍቲ ወውሕደት ሸዕብ ኤረትርያ እንዴ ታጅር፣ ዕምር ሰልጠቱ እግል ለአሪም ወማላት እግል ልጃቅፍ ሌጠ ለልሐስብ ሐሽም ክምቱ እንዴ ፈሀመው፣ ለሐሽም እብ ስሜት አያድ ወጠን ሄሰት እንዴ አዳላ፣ ደዓያት ስያሰቱ ነሽር ክም ህላ፣ ሸዕብ ኤረትርያ እግል ለአንተብህ ክም ወጅቡ ለሐብሮ። ኤረትርዪን ሔዝየት ዐድል፣ ሸዐብ ኤረትርያ ታመት ሕርየት እንዴ ራክባ፣ እት ወጠኑ እብ ሰላም እግል ልንበር ምን ኢገብእ፣ ወጠን እግል ትትፈንጠር ለገብአ ልግበእ ሀደፍ ክም አለቦም፣ ውሕደት ሸዐብ ኤረትርያ እንዴ ፈርተከ፣ እት ሰልጠት እግል ልንበር ለለሐዜ ሐሽም ሸዕብየት፣ ኤረትርዪን ሔዝየት ዐድል ድድ ውሕደት ወሕርየት ኤረትርያ ጋብአም ክም ህለው እግል ለአተምስል ደዓያት ክምሰል ነሽር እግል ልትአመር ህሌት እሉ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።